နမနိတုံးတုံးပါမနှစ်အလုတ်ဖြစ်မယ်တုံးမပါရင်နှစ်အလုတ်မဖြစ်ဘူးတရားတော်ကတွေ့ပြီးတော့ပြောသွားတာဗျာမကြမျိုးစားခွဲတာပြောပါလေပြရမယ်တုံးကပါရာဇိကံတုံးနေကြတယ်ဒီလက်ခံတုံးတော့ထပ်တာရင်တုံးတော့လို့ပါဘုရားတို့လည်းဒီမှာပြော ပါရာဇိကံ 3 နံပါတ် 2 ကိုတွဲလိုက်တာအင်းခါကွေးကနေကာကြီးကဟုတ်ကာကြီးဝါကျနံပါတ်ပြည့်လွယ်သွားလိမ့်နော်အဲနံပါတ်ရာကာကြီးဝါကျနံပါတ်ပြည့်ခါငါလောက်တိုင်းကာကြီးကကုန်းရသွားတယ်ဟာကာကြီးဝါကျဒီ ကာဒီဝါကြဒီဝိသေသတရားတော်သောအခြင်းဒီကဘာယီအခြေဝေဒနာတိဟုသောဘုမာရပါဝိနည်းယနာတော်ခါယဝါသနံသောအခြင်းဒီကဘာယီယေဝေဒနာတိဟုသောဘုရဘဝူကြသောကြောင့်ပက္ခန္ဒရာဝါကြမိကာဒီဝါကြဝူတော်၏ခံရဝါကြသည်ဝိသေသတရားတော်သောဝိသေသတရားတော်သောအခြင်းဒီကဘာယီအခြေဝေဒနာတိဟုသော အကျေဝေဒနာတိဟုသောအဖို့ကိုပြခဲ့သောကြောင့်ပက္ခဝါကြမိ။ဟေးကာမေဝတ္တတယ်။ကာကြီးကအလိုလျောက်တက်တပိသ။ဒါကလုံးလေးပြောင်းပြောတာပဲ။ဒိဗေသဘောကအတူတူပဲဟုတ်လား။ဧဝါအဘောဓမ္မောစီအဘောဓမ္မနာဘောဂါရီ။ဓမ္မနာပိသကကြာလို့လဲ။ဧဝါအဘောဓမ္မောစီအဘောလက္ခဏကံကြက เอวาอาโบชินอีโตตาโสติชิโตอีโตตาโสติชิโตตมุสีอาโบอะเลตตาลิภุอีโตโสติชิโตอีโตโสติโตเอดาเลฮะละเอวามาวะจาตัตตมาตัตตมาละยัตตมาไตยปายะเนาะ ဖလာဝေကြတော့တန်းပေးရုံပဲရ။ဒီရယတ္တမတည့်ရဲ့ပေဟိဘောဝါဟိဝေယတ္တမအပြင်လို့အာနာပါနာပြင်တဲ့ဒီရယတ္တမပဲလေ။ရှင်ခရရပါလေ။ဒီအာနာပါနာယတ္တမလို့ပါလေလို့ပါ။အာနာအာမနာပါမနာကိုမရဘူးလား။ဟုတ်တယ်ငါတတ်တယ်မှရှိတော့။ဒီဝေယတ္တမလို့အာနာပါနာလေးပြင်ပြီးတော့နပဲလား။ เดี๋ยวเราเสียยะตมะวุฒิราเอกบาลยะมิสาวุฒิบาลีมะวุฒิตะเปยละตะตมะเปยละเอกาโตสนะบาโจจะรู้โตเลยมาวะจาพละหลุตั้นผิดได้บ่มาโหพละหลุตั้นผิดได้ปี้บ่คาเวกะเมกาจีโจก็จะโตจังฮล่ะอะคูก็ไม่อยากหุล่ะอะคูเลย တော်လောက်ရပါတယ်တော်လောက်ရပါတယ်ခါဝေးရကငယ်ရကကြီးရကအကြောင်းပြစကားငါကတမန်စားတဲ့စကားကအကျိုးပြစကားဆိုရင်ဖလာဝေကြရပါတယ်ဖလာဝေကြအနည်းအားဖြင့်ခါဝေးကငယ်ကကြီးကို ဆိုလဲလို့ရလာတဲ့အကျိုးကိုပြရကြအောင်ချက်မြဲပြီးနောက်တတ္တမယောမဖောက်လဒ္ဒခုံဆိုတဲ့နေရာအတိုင်းချက်မြဲပြီးနောက်တတ္တမယောမဖောက်လဒ္ဒခုံချက်ဆိုတဲ့ဝဋ်တာကနောက်မှာတတ္တမလေးလာမယ်ဆိုရင်လက်သာကုဏဝေကြဖြစ်တတ်ပါလေအာ ဒီရရတ္တမတည့်ရမပါတဲ့တ္တမပြောတယ်နော်တ္တမဒီရခါဝေကံရဲ့အကကြီးတောင်းဝကြတာကာကြီးတင်ခေပါဠိပါသုံးခုကိုချက်လိုက်တာကိုရချက်လိုက်လို့ရလာတဲ့အကျိုးကိုရတာကိုရအကျိုးချက်ကိုပြလိုက်လတ္တကုဏဝကြချက်မြည်နောက်တ္တမယမဖောလတ္တခုံချက်ဆိုတဲ့ဝိထာရနာမ
ตปมาหลุดลาได้จ้ะตุ๊กโกลัตตกุณวัจจาตุ๊กโกลัตตกุณวัจจาเยโหสาลงหมดนี้คงไปอยู่อ่ะนี่คงหรอกเนาะนี่คงอย่าออกถ่าบาหลุดอยู่อ่ะဒါကြောင့်မဝေချာတိခာဝိကငေကဇိဝေချာယအကျိုးကိုပြတော့ကြောင့်ဖလဝကြမိဒါလိုပြီးပေါ်ရတမလို့အာနာပါနာပြင်ထားတာဖြစ်တဲ့ကြောင့်သူကဖလဝကြလို့ခေါ်လိုက်တာပါအာနာပါနာပြင်ထားတာဖြစ်ကြောင့်ဖလဝကြအနည်းအားဖြင့်ဝေထဏောမှာတတ္တမမှန်စွာနိဂုံးကြီးဟောပါဦးတတ္တကိုဘုရားနောက်မှာတတ္တမဟာလားရှင်ကြီးခိနောတတ္တမရောမဖောက်လက်တာကိုဘုရားနောက်မှာတတ္တမမှန်စွာဒီကုန်းဒီလည်းရှိသေးတယ်ဒါလားဒါရှိရပါနောက်ကဒီကုန်းကလာမှာဖြစ်တဲ့ကြောင့်ဒီဒီကုန်းတော်ဒီမှာသုံးတော်ဘုနော်ရှင်ကြီးခိနောတတ္တမရောမဖောက်လက်တာကိုပြတံဝိတာရနမလလကုဏဝေကြဒီကုန်းတော်ကနုကောင်းကနောက်ကဒိနာဝတ္တဝေကြကြမှာဒီကုန်းတော်သုံးအောင်ပါဒီကုန်းဝေကြလို့သုံးအောင်ပါအဲ့ဒီမှာဒီကောမအုပ်သေးဘူးဒီကောတာဒကုဏတာဒကုဏဝိတ္တတော့သူ့ရဲ့တင်တိတာသူ့ရဲ့တဘာဝသူ့ရဲ့သတ္တဘောအနေထားကိုကြည့်ပြီးတော့နာမည်ပေးရတာပါဗျာနေမှာပေးရဒီနာမဝိတ္တတွေကတူတူတွေဆိုရပြီလေအားလုံးအပြည့်ပြီးတဲ့ဝိတ္တတွေကိုဗျာအားလုံးအပြည့်ပြီးစနစ်ပေးတဲ့ဝိတ္တတွေအဲ့တော့ငါဝကြတိခါဝေကံငေကာကျွေးကြအကျိုးကိုပြတော့ကြောင့်ဖလာဝကြမိဤတပ်နော်ဒီနေ့ခါဝေကံငေကာကျွေးကြကိုဆိုတဲ့ပြန်ရတော့အကျိုးကိုပြတော့ကြောင့်လတ္တကုဏဝကြမိဤအဲအဲ့လိုဟုတ်လားအဲ့လိုဆိုရုံပဲအဲ့နောမညာငါတတမဆိုတော့လည်းကြည့်ပြတော့ဘာဝကြသည်ခါဝေခါမေဂာတိဝါကြဤအကျိုးကိုပြသောကြောင့်ဖလာဝါကြသည်ထိုကိုယ်တော်၏ခါဝေခါမေဂာတိဝါကြတို့သည်အကြောင်းဥပြခဲ့သောကြောင့်ကာရဏဝါကြသည်ဟုတ်ပြီကျမ်းပြောနာဝါကြသည်ခါဝေခါမေဂာတိဝါကြဤအကျိုးကိုပြသောကြောင့်ဖလာဝါကြသည်ထိုခါမေထိုငါဝါကြဥထောက်၏ခါဝေကံေဂါဒီဝါကြတို့သည်အကြောင်းကိုကြခဲ့သောကြောင့်ကာရဏဝါကြသည်ဟုတ်ပြီကာရဏဝါကြဟိတ်တွင်ရတ္တသုံးတရာတတ္တမအကြောင်းပြအကြောင်းပြပြာရှိကဟိတ်ကိုပြန်ဆွဲတဲ့အကြောင်းပြမနောဖလတတ္တမကိုပဲအကြောင်းပြတတ္တမလို့ပြောတာတတ္တမသုံးမျိုးရှိပါတယ်ဖလတတ္တမဏိကုံတတ္တမလတ္တကုံတတ္တမလို့သုံးမျိုးရှိပါတယ်ထိတ်တွင်ရတ္တသုံးတရာတ္တမအကြောင်းပြအကြောင်းပြဘလတ္တမပြောတာနော်အကြောင်းပြတာကရှိကဟာကိုအကြောင်းပြနေနဲ့ဆွဲတာကိုပြောတာအမှန်ကတော့ရှိရရဲ့အကျိုးပြတယ်ဘလလို့အကြောင်းပြဟာဘလတ္တမလို့ဆိုလို့တယ်ကာရဏတ္တဝါလို့ရှိဘူးနော်ကာရဏကရတ္တမလေးရှိတာအကြောင်းပြတာရှိကကာရဏကိုပြန်ဆွဲတဲ့အကျိုးစကားကိုပဲအကြောင်းပြတတ္တမမနောဘလတ္တမပဲဟိဣဘုဒ္ဓသုံးတရာတ္တမခုံလတ္တဖလာကိုသုံးတရတော့လတ္တကုဏဝဲကြပါလေဟိတ်ဖို့နှစ်ပြားသုံးတရတတ္တမနေကုန်းပြားခေရောဖို့ရောနှစ်ခုလုံးသုံးတရတော့နေကုန်းကိုပြပါလေအဲ့လိုသာမအားဖြင့်တင်္ကြန်တဲ့မှတ်ထားဟိတ်ဝင်ရတ္တသုံးတရတတ္တမအကြောင်းပြားအကြောင်းပြားတတ္တမဆိုဒီမှာဖလာတတ္တမဝတာပြောသည်ဟေဤဘုဒ္ဓသုံးတရတတ္တမကုံလတ္တာအကိုယ်စရအကျိုးစကားကိုဆွဲမယ်ဆိုရင်တတ္တကုဏဟိတ်ခေါနှပြသုံးတရာတတ္တမနေကုန်ပြဟိတ်ရောထိုရောအကြောင်းအကျိုးနှစ်ရာလုံးကိုခြုံငုံသုံးတရင်နေကုန်လို့အဲ့လိုအမှားပြတိင်္ဂေတလောက်ထားတယ်အဲ့ရမလားလတ္တကုဏရဲ့ဖလရဲ့နှစ်မျိုးယူလိုက်ပါလားဖလဆိုတာကိုခုနပြောတဲ့အကြောင်းတော့ဟေတွင်ရတ္တသုံးတရာတ္တမအကြောင်းပြလာပထမခါဝေကံကာကြီးဝေကြရာကျိုးကိုပြသောကြောင့်ဖလာဝေကြမိရှိကဟိုပြန်သုံးတလို့သာအကြောင်းပြလို့ပြောတာအမှန်တော့ကာရဏဝေပြောပြကာရဏရဲ့အကျိုးကိုပြတာမဟုတ်ဖလာဝေကြ
เฮ้ยโบดาตงตายาตัลลมากมลัตตาอโจก็ยังไม่ได้ตงตายาทีแล้วลัตตากุณวาจาเออนมัญญะนะนี่มาวาจาดีสาเวกังเกกาลิวาจาโกโสตะเนยาโสยาโสโจยาโสจองลัตตากุณวาจาดีครับ ကိုဝါဒါကိုတော့ဝေသာဝေကံကာလိဝါဒါတို့ဒီအကြောင်းကိုပြောခဲ့တော့ကြောင့်အကြောင်းကိုပြောခဲ့တော့ကြောင့်ဒါကုနီယဝါဒါကြီးအဲလတ္တကုနီယဟိုကအကျိုးရင်းဟာပဲအကြောင်းပြန်ဖြစ်ကြတာလေလတ္တကုနီယခေါ်တဲ့ကာရဏကတော့ဖလားနဲ့တွဲတာကိုဒါကာရဏကိုလတ္တကုနာနဲ့တွဲတာကြတော့ကာရဏလို့မသုံးတော့ပဲနဲ့လတ္တကုနီယလို့သုံးတယ်အကြောင်းတော့အကြောင်းတကားပါလေအကြောင်းတော့အကြောင်းတကားနော်လာပြန်ဘာဝေကြောင့် สรณะนี่จะเป็นธรรมสรณะจะได้ตปนาโพกานี่ธรรมนาเป็นสิกะอากุญญาลอยด้วยกะนี่ครับมาวะจาวพละวะจาเนเนสรณะติซอเยรกราเตยาเตยาดีคาเวกาเมกาดีวาจาโรเพียงครับวินีวินีวินีวิโจโหจะตรงวีครับครับ เนี่ยครับอรุณุปยาสาจีกงโนมาบามาบาปยาจีโนบาลีบ่าวโพเลดาปาราติกะอะเปตสาจีกงโนคุณบาโตอะเปสุฆานิกาวิเมนสาจีกงโนปยาจีกงโนนิโรธีนิโรธีโหยนิโรธีจีกงอีมูลามูลาปัญญามาทุติปิยะจีกงโนนกาวะตะไตกะโพโรนายนกาวะตะไตกะโพโรนายมูลาปิยะกงเมญะตาปุจิน ปัณณณีวะตะติกาโพธนายกุลาปิญญะโกเลาะละกุจินโจยิกงโกนุปิญญะนิโรธีจิกงอีกวะโกนะเวโดรากุนะเวโดรุญญุเยจินจินเสนาเวโดรุญญุเยจินจินโกตามะตะติภิโดโกนุโรโกนะเวโดรุญญุเยจินจินโกตามะตะติภิยากาโกนะกายะโดรากุติโดราโตอีกุนุกะซงมาเร กายะระวะติโกโนกุสงมาได้อีโลเลยเลยโกโนกุสงมาได้อีโหโกโนกุสงมาได้อีอาจารย์โหปะโสรังมะช่องจะมาอาจารย์ตะกะลงเนี่ยโตโกโนกุสงมาได้อีอาจารย์โหปะโสรังมุอีโตอาจารย์เยโจโจโกลีปะโสเตติมะหุบาโลโตอาจารย์อีโจโกลีปะโสเตติมะหุบาโลวะเอวะอะโพระนะมุสีอะโพระโลยอาจารย์ดาสีโหโต อันเนยอย่าดีมะหุบาลอว่าอโจโกรีปะโสเตนนี่ดีมะหุบาลอบาญาเนี่ยทัปปนาโพกะริแตกเจนเนาะเอลุตะคู่คว่อยอยู่บาล่ะทัปปนาเป็นสิกะแตกเจนแล้วเอลุคว่อยอยู่บ่อาจารย์ดาสีโหโซเนยอย่าดีมะหุบาลออโจโกรีปะโสเตนนี่ดีมะหุบาลอเออล่ะอาจารย์อีอโจโกรีปะโสเตนนี่ดีมะหุบาลออาจารย์อีอโจกะเบบานีอาบิอีโตซอนาเบอีโตจอง โซดรองโซดราจิมาโลยีรองโซดากราเสียดีมาวาจาโอเมโซรองมุยเอมาวาจาเจ้าเนี่ยโจ้มาปะสุยฮุโลว่าล่ะดีโลดีโลเจ้าจักทีนี้โลซวยยีโลอโจ้ก็มาปะสุยฮุโลลัตตกุณะคือแลไอ้ตรงกูก็ปะตมนาทาพี่แล้วเตนะกอทอโซดะทีนี้ตราจิมาบอกแล้วสกาแต่แม้เตนะกอทอเนี่ยไม่แตะโซลัตตกุณะ เนรกราเตยาเตยาดีภาเวกังเมกาดีวาจาโรภิญทุรณีจีกงลุปยาโตมาวาโตบาลีบาโพเดตาปาราติกะอะเปตสาจีกงโนคุณบาโตอะเปตสุมาลิกาวุเกนสาจีโนญาจีกงโนนิโรธีจีกงอีมูลาปัญญะมาสุติปิยะจีกงโนนกาวะตะติกะโพโรนายมูลาปิญโญมูลาปัญญะโกเมเมตาปุจิญปัณณณีวะตะติกะโพโรนายมูลาปัญญะโกเปียวเลาะปุจิญสาจีกงโนนุปิญญะนิโรธีจีกงอี คุณาเปโดลุจุเยจินจินเสนาเปโดลุจุเยจินจินโกนามะเตติปิยากาโกโนโกซงมาเตโนมาเตอิอะจองโกปะโสรงมุยโหอะจองไม่แท้อะโกอะละละคุณะเตมาโกโนโกซงมาเตอิอะจองโกจองมาปะโก คุณโอโกโซมาได้อยู่อาจารย์เหรออาจารย์ได้แม่ตัวอาจารย์ไม่ต้องเนาะระดับกุเนี่ยตะกะโหญาติโสรมุติปิปิคุณโอโกโซมาได้อยู่ญาติโสรมุยโสโสโสเตเพียงโสโสโสเตเพียงญาติโสจุกาเบบานีอาวาสะโสโสโสเตเพียง
ยาซาโจยาซาโจโกญาโตติณีโมบาโลโตโตโตติเนี่ยโตโตโตติเนี่ยยาซาโจกาเบบานีวาโตโตโตติเนี่ยเบโจชิบานิโตโตวาโตโตโตติเนี่ยเบโจชิบานิเอเตนะกอโทจะตระจูมาตาโพโตโซติเนี่ยเบโจชิบานิดาเยอีโดอีโดซอนาบะจิโตจองโตโตนาโตนาจิมาโตจิโตโตระกะราจาติงาวาจาโอเมนโตรังมุยเอดาบะจาวะ ကာဝေကံငယ်ကကြီးရဲ့ဖလာဝကြလည်းဖြစ်တယ်ဖလာဝကလည်းဖြစ်တယ်เนาะအကြောင်းအကျိုးနဲ့ချက်ပြတဲ့ဝိထာတာဝကြမလို့အကြောင်းတစ်ပိုင်းအကျိုးတစ်ပိုင်းယူလိုက်တာအဲ့ဒါကဆေမြေဟိနောတတမယမဖောလတာခုံတဲ့အတိုင်းတောင်းဝကြနဲ့ချက်ပြတဲ့နောက်ရတဲ့အကျိုးကိုပြတဲ့ လတ္တကုဏဝကြလို့အဲ့လိုခေါ်လိုက်တာဟုတ်လားအဲ့လိုခေါ်လိုက်တယ်ဒီကစာလုံးဝကြစာလုံးဝကြကခုနငါ့ကိုဖလာယူလိုက်ရင်သူကအကျိုးဆက်လတ္တကုဏဖြစ်တယ် ငါကလာတာကနာလို့ကြတော့သူကနေကုန်ဖြစ်သွားတယ်နေကုန်ဖြစ်သွားတယ်ဒါကရှိကအကြောင်းနဲ့အကျိုးတူအားလို့ရွေးချက်တာပဲဆိုရင်လဲစာလုံးကိုလတ်တော့ကုန်လို့ပြန်ပြောရလဲရဒီကံကြွယ်ငါစာလုံးဝကြနာမည်ပေးတဲ့ကကြတော့တဏှာရဲ့တွေ့လို့ရှင်ဒီပြန်နေရာဒီမှာအကုန်လုံးမိမိလို့ရတယ်သူနေရလေးက ခြေဆောင်နေရမှာတင်လာဟုတ်တန်တိပတ်ပြန်ပြထာကုညမူလတ္တကုနာသုဘုံပြဤနေကုန်တံလနောတကတင်နာဟုတ်တန်လို့ဆိုလိုက်တိပတ်ပြန်ပြတဲ့တင်နာဟုတ်တန်တိပတ်မပြန်တဲ့တင်နာဟုတ်တန်နှစ်ခုသမျိုးရှိပါတယ်စာလုံးတင်နာဟုတ်တန်ကဘယ်လိုလဲတိပတ်ပြန်တိပတ်ပြန်တယ်ကာကြီးကပြောတာကိုပြန်ပြောတာမလား ဝိရဝိတ္တနာနေလာပြရလဝိနေယဝိနေယဒီအခါတော့တိပတ်ပြန်တာကာကြီးမှာရှုံပြီးတော့ပြန်ပြောတာဒီကကတော့အဲ့ဒါမျိုးပြတာဒီတင်နာဟုတ်တန်တိပတ်ပြန်ပြထားကုန်ကြမှာဒီမှာပြောတယ်တိပတ်ကိုပြန်ပြီးတော့ပြောတယ်ကာကြီးမှာပြောတဲ့အတိုင်းပြန်ပြီးတော့စာလုံးမှာပြန်ပြောလိုက်ဒါကိုတိပတ်ပြန်တယ်ခေါ်လိုက်တိပတ်ပြန်ပြထားကုန်ကြမှာလတ္တခုနသုကုန်ကြဤအဲ့ဒါမျိုးကိုလတ္တခုနဝကြလို့ ပြောကြပါလေတဲ့အာသရိယကြီးကရှားတော့ရှားတရားပညာရှိကြီးကနေကုန်းထင်လာနောတက်ကထိုးအလိုတော့နေကုန်းလို့ထင်ပါတယ်တဲ့ဒါမျိုးပေါ့နော်ဒီလိုဝကြမျိုးနေကုန်းလို့ထင်ပါတယ်ဟုတ်တယ်နေကုန်းတန်ခေဝိထာပရဏာထုံးစကားဆုံးကထိုးဝကြဝိထာရချီတာကာကြီးကတင်ခေပခါခွေးကနေကာကြီးငါကဝိထာရ စာလုံးကနေကုန်တင်ခေပဆိုတဲ့အချင်းစကားနဲ့နေခုံးတဲ့အချင်းစကားနှစ်ခုချမ်းရမ်းထားတဲ့အလဲအချင်းစကားဝိထာရကြီးပါပဲစာစီစာကုန်းလို့ခေါ်ရစာစီစာကုန်းတင်ခေပကနေသားနဲ့တွေ့တယ်နောက်ကနေကုန်းကတော့နေကုန်းပေါ့အလဲရဝိကြရစာကူပေါ့ဗျာအဲတော့တန်ခေဝိထာ ဝရဏထုံစကားဆုံးကထောဝကြဝိထာရချီတာတင်ခေပဖြစ်တဲ့ကာကြီးရဲ့နေကုန်းဖြစ်တဲ့စလုံးရဲ့အဲ့ဒီအကျဉ်းတစ်ခုရင်ချန်ရမြက်တဲ့အလေကခါကွေးကလည်းငါပြောင်းစကားဟာဝိထာရချီပါပဲအဲ့အဲ့ဒီခါဆိုရင်နေကုန်းထင်လာနောတက်ကထို့လိုတော့ဒါမျိုးနေကုန်းထင်တရားတဲ့ ရှိကပြောခဲ့တာကအဲ့ဒါသင်္ခေပပါဗျာနိဂန်နိဒန်နဲ့တူတဲ့စကားကသင်္ခေပပါဗျာအဲ့ဒါကိုချက်တင်တယ်လို့ချက်ပြလိုက်တာကအဲ့ဒါကတော့ဝိထာရဗျာအဲ့ဒါကိုပြန်ပြီးတော့နိဂုံးဥဋ္ဌာမလို့ဒီပတ်ပြန်ထားတဲ့စကားဆိုရင်နိဂုံးပဲတူတော့ထင်တယ်ဗျာအဲ့ဒါနိဂုံးဝကြတဲ့အဲ့ဒါဆိုရင်အဲ့ဒီစကားအရဆိုရင်အာဇိယဝါဒအနေနဲ့တော့လတ္တကုဏဝကြဒါဆိုရင်ငါကဖလာဖို့ ငါဖလာကလည်းဆက်ပြီးတော့လာတာမလို့စာလုံးကိုကျိုးဆက်ဖြစ်တဲ့ကြောင့်လတ္တကုဏဆက်လို့ရှိရင်ငါကလည်းဆက်ရမှာနော်ကာကွေကံရဲ့ကာကြီးကအကြောင်းပြဝဲကြ
nga pala wa cha ai di pala ga ma pala ga a chu yin sa long ma a chu se a ya nga wa cha wo so ta pyin ya ga do chu wo pya do chaung latta kuna wa cha a la a sri ya wa da ba ni gung tin la no ta ka ta ni ha ge ha nge ka ji nga wa cha ro go A chin chong ve twin ya twin jang ki do jang ni kong wa cha mi nga pyo ko chong lai ga wa che da wo ka kwe na nga pyo che da le a chong ne a chou ne che pya che pi lo a la pyan ni kong pya au da da mi kong tian la to tet ka no tet ka ga a lo ga ba la ni kong so yin si ya ka kwe ya na nga pyo ga ni kam ni ya wa cha lat ta guna ti ke to ka kwe ga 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 ji ตุกะมะต้องตัดดอบะเนงาเวจะติลัตตะกุณียะวะจาเอ้เอ้ละดอนำมาเนี่ยนะตาลุงวาจาติงาวาจาโกสุตะเพียงญาโตจุโกญาโตจองเอ้เอ้ละกุณะหอบิตาลุงวาจาติงาวาจาโกสุตะเพียงญาโตจุโกญาโตจองกะระกุณะวาจาติอะเวโกวาจาโกดอบิงาวาจาติเจ้าโกญาเกโตจองกะระกุณียะวาจาติอะเว ตะดีตาลุงวาจาติคาเวกาเมกาจีงาวาจาโรโกเจโจเยตวยาตวยาเจโจมีกะมะนาวาจามีกงวาจามีอี้โลพิเศษมีกงวาจาปะมีกงวาจามีโดสาลุงวาจาโกทอกเยยะเลวาจาโรโทสาลุงวาจาโกทอกเยคาเวกาเมกาจีงาวาจาโรติเจโกเปียวเจโกเปียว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 
땡키 바에 나가 아제고 위타라 로코레 사카베 꾀라노 두루베노 데베가라 딜라 땡키 바에 나가 하고 위타라 니공의 시가 하고 니가마니야 알로 잠시만 사로와자디 마와자고도데미 야도조고야도조 하라구나와자디 고 마와자고라오에 사로와자디 อาจารย์บอกแก่ตัวจองพระคุณียาวาจามีอ๋อเด้อันนี้ถ้าโลวาจาดีถ้าเวฆาเมฆาจีงาวาจาโลกูอัจฉิจงเยเปญญาตัวจองเปญตัวจองนิโกวาจามีอ๋อเด้อโกสาโลวาจาโกรอเวถ้าเวฆาเมฆาจีงาวาจาโลดีอัจฉิบอกแก่ตัวจองนิกัมปริยาวาจามีอ๋อเด้อเด้อเฒ่าอุตตันติปัตตัญญะถ้ากงจังโหลัตตะคุณะโสกงจะอี นิกงเทนละนอตกะนอตกะงาโตยะอะลุงาโตยะอาจารย์สิอะตวยอะขออะเพียงอะเพียงเนาะนิกงเทนมาเด้อะเมลัตตะคุณะจะเตะไล่บ่ยะซอนะละละกงมาจูกะตาถั่วยามะจะกงไม่มั่มมีบ่มาวะเมียระกะราเสียเสียดีมาวาจะมีมาเปลี่ยนทัดจะ ภาวะภาวะจะมีกาจิจันโตเปียนมาบาทุละมาอนุโลโดนิจิติเปียจองละมาทุโดนิจิติเปียจองละมาอนุโลโดโกโตมาตะโตจองละมาดุนยามีหูปะโตรมุยทุโดจะเปียนทุโดโตเตมิจะโตจูโกทุโดโตเตมิยาโตจูโกปะโตติติโมบาโลทุโดโตเตมิยาโตจูโกเตโจชิบาตะนิทุโดโตเตมิเมโจเมโจชิบาตะนิอีโดโซราบะอีโดจอง โซโซรอโซนาจิมาลุยรอโซดากราเสียดีตาลุมาจะกุเวโซรอมุยเอเดิบะเปียนมะแทบบะลูกวานันนูอาบอเฮ้ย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 
정나가 오늘의 고동안의 서정나가 분이야미 우자드러무이 도도도더미 야도조 우자드들이 모발로 도도도더미 매조이 바다니 이도도나가 이도정 도도나가 도나징하로 이동도나가자디 나로마냐 고메드러무이 아비 도도소대편 고유자 우지다니야다 사례자가 분이야드라예 ဝဒနတ်ကဝဒနတ်ကနဲ့လိမ္မာကျောင်းကျင်တော်ဘောရွေရဲ့ပုဂ္ဂိုလ်ရဲ့အဖြစ်အပျက်ကိုတော့ညာကျုံးမှာ
ဆရာချင်းအကျိုးရှိပါတယ်ဝဒနာတာကောတလညာယန္တန်ချင်းကဆရာချင်းအကျိုးရှိပါတယ်လို့လက်တာကနာအနေအချင်းဖြေလိုက်ပြီဘုရားတခါဒီကောဒီကောဆိုဒီကမလီယာဝဲကြပါမတူဘူးကြည်ရတော့ကိုပြန်ပေါ့ဉာဏ်ရပါဗျာဆရာဒီခါဝဲခါနေခါဒီငါဝကြတော့ပြင်ခုနတည်းပဲ အရုဏုမြာတိကုံတော်အာဝမြာတိကုံတော်မာရိပါဘုရားပါရတိကအဘဇာတိကုံတော်ဘုနဘာတော်အဘဇူမာရိကဝေဇာတိတော်ပြာတိကုံတော်ဤတို့သည်ဤကိုဤမူလပညာမာတုတိပြည့်ဤကုံတော်ဒုက္ခဝဒတိကဘောဓနာမူလပညာကုန်မြဲမြတ်သာဖြင့်မူလပညာအဲ့ဒီမှာဆက်အဲ့ဒီမှာငါနေပေါင်းပြီးတော့ရှိခြင်းဆိုတာလေးကိုကြောက်လကောင်းကြောက်လကောင်းနဲ့တတ်တမာနဲ့ပေါင်းလိုက်တော့ မာရိကဝေဒာယောညာကြီးကုံတော်ဒီကြီးဒီကြောင်းလာမှာဟုတ်လေနေရာကြီးနော်တဲ့ဆုံးပါရှင်ပါပေါ့နည်းခါတို့မြမပြန်တော့ကနေရာရှိကုန်ဤဆိုရှိတော့ကြောင်းတော့မှာပေါ့ဒီကုံဤအဲ့ဒါကိုရှိတော့ကြောင်းလောကလုံးမှာပဲဒီလူများလာကြီးကုံတော်မာပါတော့မာပါများကြီးကုံတော်မာဒီမဘုရားဒေတာပါရတိကအဘဇာကြီးကုံတော်ဘုရားတော်အဘအဇူမာရိကဝေဒာယောညာကြီးကုံတော်ဒီလိုဒီ ရှိကုန်သောကြောင့်လားပါဒီလိုရှိကုန်သောကြောင့်လားပါနောက်ကတတ်မလို့သာပါဘူးဘုရားမင်းသားမာသူတိပြည့်ပြည့်ကုန်သောဘုရားမင်းသားကိုမြတ်မသာဘူးခြင်းတဏှာဝိသာတိကဘုရားနာဘုရားမင်းသားကိုလျော်လျော်ပြုခြင်းကြိုးကြီးကုန်သောလူပညာကြီးတို့ရှိကုန်သောကြောင့်လားပါအာမင်ဘုနာပြည်တော်လူကြီးရဲ့ခြင်းနောက်နာပြည်တော်လူကြီးရဲ့ခြင်းကိုတာမင်းသားတိပြည့်ကကိုလို့ကိုသုံးမတဲ့သောကြောင့်လားပါဝိညာဉ်ကြီးဟုသုံးမတဲ့သောကြ
ဒီမြတ်ပြည့်ဟူအကျေကိုပြဆိုတော်မူ၏အကျဉ်းဆုံးရဲ့အတွင်းရဲ့အတွင်းကြောင့်ဒီတော်ဏီကုန်းကိုလေးပြဆိုတဲ့ဒီမဟုတ်ပါလုံးအကျဉ်းဆုံးရဲ့မြတ်တဲ့ကြောင့်ဒီတော်ဏီကုန်းကအဘယ်ပါနေအကျဉ်းဆုံးရဲ့မြတ်တဲ့ကြောင့်ဒီကုန်းကဘယ်ပါနေအဲဟုတ်ပြီဒီတော့ ဒီတော့ဒီတော့သရဝေဒီတော့ကြောင့်ဘုဒ္ဓရောင်ကနေလာလို့ဒီတော့ငါတို့ရောက်လာကြရသည်ခါလုံးမကြောင်ဦးမေတော်မူ၏အော်လေကဝေကံငါကြီးဝေကငါဝေကြတဲ့ကုန်သွင်းတပိတ်တော်ဘာဝုဝိဒံနေတဝိဒံနေရတော်ဆိုတာလေးကိုခါဝေကပြောခဲ့တယ်ဝိဝိဒံနေရတယုတ်တယ်ခါငါပြောခဲ့တယ်ဝိဒံနေရတယုတ်တယ်ငါခါကြီးကပြောခဲ့တဲ့ခါရဝါစာကိုဆုံးမပုံလေးအဲ့ဒါလေးကိုတသမာတိမအကုန်ပေါင်းပြီးတော့မှငါထဲမှာအ
ကျင်းချုံရဲ့အတွင်းရဲ့အတွင်းကြောင့်ဖြစ်တော်နေကုန်ကိုလေးပြဆိုတဲ့ဒီမဟုတ်ပါလားအကျဉ်းချုံရဲ့အတွင်းရဲ့အတွင်းကြောင့်ဖြစ်တော်နေကုန်ကအဘယ်ပါနေကြောင့်စာလုံးကိုမေးနဲ့အဲအဲ့ဒါယူရပြီးတော့တင်တာဟုတ်တန်းဒီပတ်ပြန်ပြထားကုန်ရမူလတ္တကုဏသုကုံကြယေနေကုန်ထင်းလာနောတက ဒီပတ်မပြန်ကြောင်းကျိုးဆံလက်တာကုန်လှမ်းလေယုံတန်းတဲ့ဗျာဒီပတ်မပြန်ကြောင်းကျိုးဆံလက်တာကုန်လှမ်းလေယုံတန်းတဲ့ဒီပတ်မပြန်ပဲနဲ့တင်တာဟုတ်တန်လို့ပြောပြန်ဆိုတော့တင်တာဟုတ်တန်ကဟာရှိရစကားမဟုတ်ပဲနဲ့ဒီပြန်ဟာစကားပြထားမယ်ဆိုရင်ပေါ့ဗျာဒီပတ်မပြန်မဲနဲ့ပြတဲ့တင်တာဟုတ်တန်ဆိုရင်တော့ကြောင်းကျိုးဆံလက်တာကုန်လှမ်း လက်လာကုန်လဲဖြစ်တတ်ပါတယ်တဲ့လေယုံတန်းစာအာဂမတန်ကြီးကိုပြောတာဒါကြောင့်ငါမပြောဘူးလားကွာဒီလိုလေရှင်းစလို့ကြီးတရားဆိုထားတယ်ငါပြောတာမှန်ပါတယ်ဗျာဆိုပြီးတော့ရှင်းစလို့ကြီးတရားစကားနဲ့ကိုကပြတယ်ဘုရားဟောဆိုလဲဘုရားဟောစကားနဲ့ကိုကပြတယ်ဒီလိုတန်းဆိုပြောပြလိုက်တာနော်လေယုံတန်းပြတာတဲ့ငါပြောတာအဲ့ဒါကြောင့်ပြောတာကွာဒါကြောင့်ငါမပြောဘူးလားကြည့်တယ်မှာ ညာကြီးကြီးတွေကဘယ်လိုလိုဆိုထားပါလားအဲ့တော့စာလုံးဝကြဟိုတင်နာဟုတ်တန်ဆုံးမှာအာအဲ့ဒါကာကြီးကပြောတဲ့တင်နာဟုတ်တန်မဟုတ်ပါဘူးသီတံပါလို့ယူခဲ့ရင်ကာကဘောရဏိဟိအာသီယေဟိလို့ကတ္တဝုထဲမှာပေါ့ဗျာပထမဆုံးကလောကကြီးကဆိုခဲ့တဲ့ဥစ္စာယူတာမဟုတ်တော့တယ်အတွက်မယားလို့ကတ္တမထဲတော့ဘူးပေါ့ဗျာလေယုံတန်းတာကြတော့လေ လေယုံတန်းစွာအာဂမတန်ကိုပြောတာလက်လက်ကုနာရကုနာတည်းရှင်းပါလေ
ဒီပတ်မပြန်ကြမ်းကျိုးစံလက်တော်ကိုလှမ်းဆိုတာလည်းခုနကနေပြတ်ပါပါသူကဒါပဲဟုတ်လားလေယုံတန်းတာလေးကြတော့ဟောတာနေစီအာဇီရေပြီလို့ကတ္တသက်ပေးရမှာငါ့ဖြစ်လာလွန်လဲရှေးအထက်ကတာဆရာလေးကဝိဒဝိဒတာနေရတာစတဲ့ကတ္တချိုးထားကြပါလေငါရကိုကာပြီးပြောတာပါကွာအရင်ပြောတာမဟုတ်ပါဘူးသာလကပြတာတဲ့အဲ့ဒါကြတော့နော် အဲ့တော့တဏှာဖြင့်သာလဝကြာရီခါခွေကငေကာကြီးငါဝကြာကိုအာဂုံပါဠိဖြင့်ခိုင်မြဲအောင်ပြုသောကြောင့်အာဂမတန်ဒီကရဏဝကြာမိ၏။ဒါရီကနေရာတိုင်းနေရာပါမသိနေရာမရပါဘာလား။ဒီနေရာတော့အဆုံးရတာကြ။ဒီနောက်တံဝကြာလေးအဆုံးရတာကိုသုံးမျိုးရတယ်ဒီကို။ကတ္တဝကိုတော်တာနေပြီလို့ထင်ပါတဲ့။ အာဂမတံလီကရဏဝကြမိ။သောဝကြောသောဝေခဝေကံေကာကြီးငါဝေကြလို့ဒီအာဂုံပါဠိယချင်းခဲမြအောင်ပြုအပ်သောကြောင့်အာဂမတံပြရဝကြမိ။အဲအဲ့လိုသာပါ။ဟုတ်လား။တနေ့ဒီပတ်မပြန်ကြောင်းကျိုးစံလက်လာကုန်လှမ်းလေယုံတံလေယုံတံတဲ့အာဂမတံလီကရဏ။တနေ့ ခါခွေခံငယ်ကာကြီးဝါကြကိုမှခါခွေခံငယ်ကာကြီးငါဝါကြတို့ကိုအာဂုံပါဠိဖြင့်အာဖြင့်အာဖြင့်အာဂုံပါဠိယဖြင့်ခံမြအောင်ပြုသောကြောင့်အာဂမတန်ဒီကရဏဝါကြမိအဲတော်ကြတော်ရေဘုရားကြတော်ရေခါခွေခံငယ်ကာကြီးငါဝါကြတို့သည်အာဂုံပါဠိယဖြင့်ခံမြအောင်ပြုဝဲသောကြောင့်အာဂမတန်ဒီယဝါကြမိဟုတ်ပြီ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  အဲ့ဒါလေယုံတန်းတာအဲ့ဒါကိုပြောတာအာဂမတန်ကိုပြောတာထားကြောင့်ငါမပြောဘူးလားကွာလေယုံတန်းပြလာလေယုံတန်းပြလာထောက်ထားပြလာငါရမ်းပြောတာမဟုတ်ပါဘူးကွာဒီမဲကွာငါတက်တာတဲ့ပုဂ္ဂိုလ်ကြီးကြဘလို့ဆိုထားတယ်ဆိုတာလေယုံတန်းပြီးတော့ကျုံးသွားပြတာပါနော်စာလုံးဝဲကြတူဖွင့်ခဲ့တဲ့စကလုံးတွေကိုလေယုံတန်းပြီးတော့ကျုံးသွားပြတာပါဟုတ်တယ်ကွာငါတက်တာတဲ့ရှေးစရာတော်ကြီးက ဒီလိုဒီလိုဆိုထားတယ်ငါအဲ့ဒါကြောင့်ရေးရေးဆိုရေးတာကွာရမ်းဆိုတာမဟုတ်ဘူးပေါ့ဗျာအဲ့ဒါကြောင့်အာဂမပြန်ပြီးတော့နားဝကြပြေခဲ့ပြီးသားတော့မကတ်တော့ဘူးတလေခုနကတည်းကမပြန်လဲတော့ပြန်ပြန်တလေအာဘောပုစ္ဆာလူကွာတော့မှာပါခင်ရဂရာတရားတရားဒီခါခွေခါမေခါကြီးခါခွေခါမေခါကြီးငါဝကြတော့ပြီအဲငါတို့ကတော့ပေါ့အမှုတော်ဒီကြီးဒီပြီးတော့လောကောဟုတ်တယ်ခါခွေလဲပေါ်ရမလဲ ဘာဘာပြာကြီးတော်ဘာဒီမဘောဒေတာမရတိကအဘယ်ဆိုင်တော်ပြာကြီးဘုံတော်ဘုနဘာတော်အဘယ်အစုဘာဒီကဝေမေဆိုင်တော်ပြာကြီးဘုံတော်ဤတို့ဤကြီးတော်ကြောင့်လားပါဟုတ်ပြီပြန်လားပြန်လားတတ္တဝါရှိပြီတတ္တဝါကြီးပြီဆိုမောမှာဆိုတော့တခုတော့ပြန်ရတာထွက်လိုက်ပါဟုနာပြီတော်လွန်ကျွေးခြင်းခြင်းနှုတ်နာပြီတော်လွန်ကျွေးခြင်းခြင်းကိုတာမင်းသက်ဒီပြာကဟိုတို့ကိုသွားတဲ့တော်ကြောင့်လားပါ ဝိညာဉ်ဤဟုကြာသောမူ၏ဟုတ်ပြီသာရကမရှိကမယုံကြည်ရသည်ဆရာသကားသည်ဆရာသာရကမရှိသောကမရှိကမယုံကြည်ရသည်မဟုတ်ပါလောဆရာသကားသည်သာရကမရှိကမယုံကြည်မယုံကြည်နိုင်ရသည်မဟုတ်ပါလောအဲဒါလည်းညာတို့ကရေးမကြပြစ်တိခသောရဏတင်ဆိုရင်ဝါကိုရာမြတ်မှာပြည့်ရသည်ဟုသောအနေရောက်ရသည်မဟုတ်ပါလော ဘာဂိုရာညီမကြီးဝေဒီဘုရောနိုင်ရသည်မဟုတ်ပါလောဘုန်းကြီးကျောင်းတရကကဘေဘာနီဘုန်းကြီးကျောင်းတရကကဘေဘာနီဝါစီကတရကကိုဘယ်သို့ယုံကြည်ရအနီဘာစီကတရကကိုဘယ်သို့ယုံကြည်ရအနီဤသို့သောရဏဝေကြီးတော်ကြောင့်သို့သောရဏဝေကြောင့်ရှင်ကလိုဤတော်ငါတရကရသည်သာလုံးမကြောင့်ဝေသောရမူ၏ဟုတ်တယ်ဟုတ်တယ်ဟုတ်တယ်နော်ဟုတ်တယ်ဒီပဲကြတာအဘော်ရရဲ့ခန္ဓာအာရုတိ ဟေးဒီညမဟေးပဲရောက်ပါလက္ခဏာလို့ပြင်တော်သေးပါဘူးပြင်တော့ပြီးတာပဲသာသောသလာအတွေ့အကြုံများလာရင်လောက်တိုက်ရေးလက်ပါပြီဒါဒီလုံးမကြံတောက်ထဲလျှောက်ထဲရေးနေဘာလို့မှလဲဟုတ်လားတခုခုနမူနာလေးရသွားရင်လောက်တိုက်ပြီးပြီပေါ့လောက်ရေးကံရေးလေးကောမှာကြံခဲ့ပေါ့ရေးကြည့်တာပဲအာဂမတန်ကနားကြည့်တော့ပောရမီဟိသကတ္တပုဂ္ဂလိပြောင်းလာတော့ မယားတော့မှာတော့ရှိရဝကြတိုင်းပဲနော်ဘောရဏိဟိကတ္တပြောင်းခါမှာအာဂမတန်ဒီကရဏဝကြဖြစ်တာပါနော်အဲရ
Salama jadi kawiga ngajinga wajau agung pali aja kene ambil dojang agama dani karena wajami. Tosalo wajau tawe kawiga ngajinga wajau di agung pali aja kene ambil dojang agama dani ya wajami. Tujuan tadi kau baca seperti ini mau balik tadi kata beban wah betul rumjia ini cepatnya kapal belak dalam. Soran naik udah dah, tapi nak bawa gani tu, tapi nak bintik garu siapa ya bangka bawa ya. Ayo, tiba mabian cangcul san lada kong san leong dan. Nah, tenau sisi tiba bautau ye piatu lada guna taraga nyinya canggan nyi. Ali sekali sisi dia, canggih dia ni amai malay. Tenau sisi tu tong tong na balai, tenau hutan tenau sisi tu kan ni, nane. Bau, aja ni kepe gua raya, gua kiri aja nak. Jadi aja, adi wajah wo. Ni yang ye lu dah mahu gua. Wajah ramba, wajah lu. Nama pernah, ku nama lu. Tada guna ye, ni kau ye, agama dia ni kau na wajah ye, nanti gua jadi ye. Wajah ramba, wajah. Sor na wajah siapa, selek jalan wajah ramba wajah. Siapa? Wenya luda bila mah apa? Bila tambah siapa? Nado jauhkan dua. Wenya luda bila mah apa? Tambah siapa? Jadi, pada ni kita biar bila soye, biar lah weni, biar lah luda, biar lah bila mah lu biar bila soye. Ewen bila kita wadah na TV dan lu ni kong oyang le layau bila. Nah, ni gong ayam ni layau bila. Ni gong mau ayam ni, baru ubi dah ubi dah ni ada. Kayu aja kata, skuni ada lembu ya. Apa mah, pilih kalau mau beli ni aku tuan. Pada masa macam, ubi dah lembu ada. Ubi ada udah pilih mah ada tunggu sih deh. Ah, ubi ada bau koraba, tunggu ada bau koraba, pilih mah ada bau koraba dan ni kita. Kalau ni kita pilih. Ewan pitaka wadena tividan lo. Ni o niya o yara mamula. Di japa wira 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 niya palu sura le. Ah, wasanata gotan lai chan le de. Daro edi wasanata gotan lai chan wa jibiro me de se ba. Wajara majara no. Witiya balo wujo sura me. Tukdanta wira balo wujo sura me. Pitama balo wujo sura me. Wasanata gotan lai niya ma lure mula de. Era di. Jabu dia malay, jabu dia edik ada di sulai dah. Ama ahli kalau hebat eh, ni dia tapi ni kongsi je. Tewan pita kau dina TV dan ni kong awam apa? Udah tapi ni dia tapi ni kong layan apa? Kau tu le, ini ada dan tapi lemah. Pilih kalau mau sekarang tu ye, wasna tak kau dah la ayam apa? Lima jam je dah tanya, ya jadi dia pejam le. Ha, buih dah buih dah ni ada sahle, usah kau dah. Ya. Salam wajah mana? Kaki wajah, solna wajah, selebih ada wajah nama wajah, eh, bahola, wajah, eh, wajah nama wajah. Kaki wajahnya solna wajah, selebih ada wajah, wah, ya deh, kaki kaki, kaki nama wajah. Kalau alam cung tu, kaki kaki kaki, kaki malu tong tong jual dia balik, wajah nama wajah. Ewen piti kau benda TV dalam ni, kau mau benda TV apa usaha, baru suara dah le. Wasna tak kau tanya ya boleh siapa pun soleh coba si jalan mau ni mana, nak? Jaga kan ni jalan jangan ya, soalnya nak nuju apa dia? Wasna tak asyik ya, tuh ya, dia, tahun nanti sama lepas ada orang, asyik ya, tuh ya, dia, si tuh itu jangan dia leka, itu dia hujan, apa sih? Jangan tu saya hebat yo, ada wujud biasa, wujud biasa, aku ah wujud wujud dari ada lah, wujud biasa biasa lalu tak, kalau tak, cungu tak jual dah lah, no, guna je le, wajar lah malay, lewat pergi, wajar lemio no, wajar lemio, ni lada kongye, ni kongye, agama tani pernah wajar ye, wajar apa wajar ye. Lemu ya, kalau dah bujang mau bujang apa? Jadi, jadi kalau wajah di kaji wajah naik turun awal sih, selepas jatuh jauh wajah nama wajah mi. Oh,
파우나 들려 가지 가고 가지 나와 잡아 잡아 다니 달로마자디 가지 가고 가네 가지 나와 잡으나 코로나 바이러스에 살려져 저 와자다 와자미 저 달로 와자 오타위 또 달로마자 오라위 가지 와자디 가지 와자디 와 마 가지 가고 가네 가지 나와 잡으로디 아로 อรวะเกบีโตจองอรระวะจามีอ้าวเปียนเปาะตะนีสาลุงวาจามีกาลีวาจานายวากาลีกาเวกาเมกาลีงาวาจาโรนายโสรณาเวจีเยสะละเปาะโตจองวาจาระมาวาจามีอ้าวเปโพสาลุงวาจาโกรวะเวกาลีวาจาทีวากาลีกาเวกาเมกาลีงาวาจาโรทีอรวะเกบีโตจองอรระวาจามีนกกระตุ่งตันตะตระยะวัฒนธาจารย์ดาเมอติเมอภิอภิปรายเนาะอภิธรรมตะมาเยวัฒนธาจารย์ตะคาตวยอุ๋มเมอลาดุติใจเมมเนาะเอจิตะคาเปลี่ยนเปียวบ่บ่รู้ดอกบ่เนาะถ้าวินิยะมาอภิอิปรายท่าได้ยังตุ่งตันตะโดยแลปี้ปี้ปี้ธรรมโดยแลปี้ปี้วัจจะตั้วซาละกะตะพงซันแลแลดูๆเด้เอวัจจะธรรมอะโลจั่นเดละอ๋อเยนะกระเสียเสียดีกาจิวัจจะเนี่ย ยะระกระเสียเสียดีกาจิวัจจะเนี่ยยะระกระเสียเสียดีกาจิวัจจะเนี่ยวาจิกาจิกาเวกาเมกาจิงาวาจาโรจิเวระวิเดตานิยัตตะสะโตสนะตะโหปะสะโรมุอิวิเดตานิยัตตะสะโตวิจิวาจาโหปะสะโรมุอิโหระวิเดตานิยัตตะสะโตจะโหปะสะโรมุอิกาถะสกาตะสะเลปะวิราวิเดตานิยัตตะปะทะมะโรกาจิโหสะโรยิเมไดเมคาสะเลอะกาจิเฉ่ละเว คุณน่ะเลยมันไม่พูดสอถ้าจะดีกาจิวาจาเนี่ยเสรากราเสียดีกาจิวาจาเนี่ยพากาจิกาเวกาเมกาจิงาวาจาโรติวิวิราวิเดนะเนี่ยดาซาโตกาโหญะโตกาตะซาโหปะสะโรมิวิวิราวิเดนะเนี่ยดาซาโตกาตะกาโหญะโตโรมุอิเออกาละเอดิกาละตะเฉ่ละบาตุละกาดาเวนิเตตะโหปะสะโตจีนา เอวันปิติกาวดนาติวิดังนิโกงโกตาปะสุตินติมโหปาโลอะเล่กานิโกงอะเล่จีโกดีกาถาเยอะเล่มาโหปะเนดีกาถาเยบาลุจะบอกสวดอะเล่อีเมยะเสียวินิยะตะบาขอเดตุฏฐันตะบาขอเดปิติมาบาขอเดดาเนกิตาโหชิงทวงอะอุเดตาเนกิตาโหปะปิงนาเอวันปิติกาวดนาติวิดังหุนิโกงโกตาปะสุตินติมโหปาโล เนเรดาโกปะโสปิโนเอวันปิติกาวะเตนาติวิดาเอวันปิติกาวะเตนาติวิดาโหติวิดาอุปะโสติติโหขงโกตาปะโสติติมโหปาโลนิโกงโกตาปะโสติติมโหปาโลอะเปจุงหาอุวิราวิเตตัญญะตาสะโตกาถาโหโสวาสะนี เมโจมาอุวิราวิเดนะเนตาสะโตภารโกโสวาสะนีเอกะนิโรธนาวะจิโรจังโสธนาวะราจิกาโลจิโรโมตากาจะติสาลุมะจะอุเมจโรมุอิเทเวกะเทเวกะอาโบโกลักขณะอารุจิปัญญาเมตุจาหิปินโลเมยะโหทอกขันเนให้มะหุเตอะตึกลักขณะอารุจิโสวะเมทอกขันเนให้จัมมาราทอกขันเนอาโบจัมมาราให้ปัญญาละ มาทอกขันได้อาบอจะรอลักษณะอารุสิปัญญาเลยเทเวกาเนติตะโกปะโสปิโนเอวันปิตะกะวะเทนาติวิราหูติวิธังหุติวิธังหูนิโกงโกตาปะโสเตนบาโตรินิโกงโกตาปะโสเตนบาโตรีวินิยะไตวินิยะตรายีวินัตตะนะตรายีอะนะนะวินิยะตรายี ตรายอันนั้นนะฮะวิญญาณตรายีนะวะกนัตตะโกตันละขันกว่าเอรมีมาเปลี่ยนนะวิญญาณตรายีวิญญาณตรายีตรายอันนั้นนะนายนะนายเดมาบะโกวิปิโนยาเปโรเนโจมาอะลุคาลุวะจาโกเฮ้วิญญาณวิญญาณเนี่ยตะกะดาวซุยโกลวิญญาณวิญญาณวิญญาณเนี่ยดาซาโกบาราโกมาโตอิโกเอ๊ะจะเยอะเนเรกะนะโอ๊ยโอ๊ยจะมาเปียวก็จะละมา ตะนีกาลุวาจาติกาจิวาจานายวากาจิกาเวกาเมกาจิงาวาจาโรนายโสรณาเวจีเยสะละจะโตจองวาจาระมาวาจามีโกกาลุวาจาโกรวะเวกาจิวาจาติ
วาปาติภาเวกังเกกาจิงาวาจาโรติอารวะเกปิโตจองอารณวาจามิเยรากาเตยาเตยาติอาเวปาติภาเวกังเกกาจิงาวาจาโรติวิวิราวิเดนะเนดาตาโรภาระตะกะโกโซโรมุยิอาเวเนระกาโกญะโกมิโนเอวะมิเดกะวะเดนะดิวิระมุ นิเรดาโกญะโกมิโนเอวะมิเดกะวะเดนะดิวิระมุนิโกโกลีนิโกโกดาญะโสติติโมหะโลอาเวอะเมจุมาวิวิระวิเดนะเนดาตาโรภาระโกญะโสปาตะนินิโรสรณะวะจิโตจองโรสรณะโกนะจิงาโลยิโรโกทากะระเตยาติตาโลวะจะโกเมโซโรมุยิเอติชาตะวะอาโบเตมะทอกคันนะลักขณะอารุจิโลกุนัมมะเปญบะติปะกา นิรดาโกญะโสมีโนเอวะมีตะกะวะเทนาดีวิรังนิโกโกดาญะโสติมาโบรีอะเบญะดายิดายะนะดายิเดมาโบโกวิปิโนมะยาเมโนเดญะโจมาอะเบวิวิระวิเทนะเนนาซาโบคาระตะกะโกงาเมโยอิหุโลอะโซอิหุโลเอะอะเบนะดูเวจะเลนโยหะตุตตันตะอะพ่วนจะโรเลดิไดเมโนอะเปียงเลมะชีบุโน อภิธรรมอควญจะละดีใจแม่เนาะอาจารย์ก็เลยไม่ใช่ปุเนาะเอออาจารย์ก็เลยดีใจแม่ตัวโหจะละอชิงวงขันธ์ภิรปามะเปล่าเสียมรบเนาะที่อ่ะเปล่าดีตาไปเลยอ่ะไปจะเลยโยยะเลยเสนาอุตตังติปัตตัญจะทากองยามุลัตตกุณะโสกงจะอีนิกุฏฐานละเนาะไตกะสระจะนวัจจะนี้ไล่ฮะติปัตมะเปลี่ยนจองโสสันลัตตกองลัตตกองนะคุณลัตตกุณะเนี่ยป้องไล่ เลยยงตั้งสารมาดันนิกรณวจจาตะเนียะสรณะเวสีเสลจาตะยังวจจาละมาวจจาเนกิตาปิณีโกปัจจุติมายะตานิโกมะปัจจุติเมมะปิมะปัจจุเวเนวิวิดาวิกิตามิยะตะละจาปอกกาตะสะระโกบาลุสุยะบาละเลยโซรณะเวสีเสลจาละยังวจจาละมาวจจาปิยะฮะสาสัตติเลขัตตามะชีบาวยาสาสัตติยะ อัตวาลาริยะจ้วงเปลี่ยนตัวไปแล้วป้ามันไม่เข้าหูยาป้ามันไม่เข้าหูยาเฮ้นมายาเตนะสาสะเมสาลุงกันนะฮะเตนะสาสะป้าเตนะมาจองเวนะเวโตจองโหดนาย โอดานาเฮโอดานาเฮโกติเมเสยอิเอ้ฮอบีอปะเพียงโมตวินเวนโลศีลโพมะไถปาอปะเนียปะเพียงตาศีลคาสัตไถปาอตวินเวนมาตวินเวนปะศีลจะสัตไถปาตรายะสีกะยะอากาละวันตะเปียนเพกะสกะอากาละจะตวินสกะวันสัตโลเนียบะโอปิมาชิเดโอดามาตาสัปปะอะแทวนภิรอเอกขาตอตวามะสัตไลปะเนโลเปียละอปะเพียงโมตวินเวนโลศีลโพมะไถปา อปัญญาปริญตาสิงคาสัตไถปาเตนะวะอุกตังติอะเปญเบกะสกามาตาสัปปาสัตตังสาละทัตตะเปเลปรานีนิเวไคนไคปัญญานีนิเวไคนไคยะปรมานิยะตาทาหะละปัญญานิยะละมาเปญภิรทัตตะเปมาแกละหะละเฮานะมะยะตีตัตตะโวสาสะเมวะอิตะนะกา อิเดนะกาอิเวนะเวโซจองโหดนาเอ้ๆๆอีกานี่กริยาสายุทุ่งสารไม่ใช่บ่เนาะประมาณเนี่ยตอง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 แล้วเนี่ยอีหากริยาโหสายุทุ่งสารไม่ใช่บ่เนาะอนุมัญญานะต้องๆไม่รู้เนี่ยโมกโยเป็ดบ่เนาะโมกโยโมโจบ่บอกกโยเป็ดบ่อิเดนะกาอิเวนะเวโซจองยุบๆมาตันนี่เนาะโมกโยเป็ดบ่เนี่ยวรรณะโกตนะเตนาย วันนั้นก็ตันละตันโตอปองโพเวตะบุลุงสะลุญญาหูเปอิดะนะกาอิเวนะเมโซจองวันนะนะวันนะนะอุปปองโพเวเอราวิธีนายตะบะตะปะตะปิมันดาไม่ลุกก้อมหูเปไม่ลุกตะบิบาลิบาเปเนี่ยเอ้อเฮ็ดป่ะมาบ่เข้าใจ ตรายอันในในเหล่งมาจ้วงจินตัวปุพพิเจ้าเพียรญาณโจมาวัตนัตถะสุปุพพะสิกะลิมาสัตตาหะ
เอตัตตะโสปิยตะเนวัสนะตะมะวัสนะบาลุเตนิยะตะเลอิตัตตะอัตถะโกตังละทังตะปิยอบออนมะตวติเดกาจะละวัสนะกะตะเมญะจะตวะเลตีลันตุกกะตะสีโหรังนะอุอุดาลุทุบยะตีลันสีสีหาตีละตะอีดันตีละ တိလတာဣဒံတိလတိလတာနှံဤဣဒံဥစ္စာတိတိလနှံဤဥစ္စာတိလံပါစီရတယ်ဝိဇ္ဇောအယပါစီရတယ်နှံစီရဒါနဲ့တိလံလို့ပြီးသွားလိုက်ကနှံစီဒီမျိုးတွေရလို့လားအာလုံးရတယ်မုံငင်းစီရောဘာရောကိုယ်ပဲစီကိုယ်ရောလားကိုယ်ရတယ်ပြီးသွားလိုက်ကတာမင်ညာဖြစ်သွားပါတယ်ဝိဇ္ဇောတို့ကတော့ဝိသေသပါပဲတိလတာဣဒံတိလံ นั่นอีองค์สาติตัวเจ้านั่นสิตลอดเตลันโลนิพพานะบ่ปี้ตัวได้อาการนั่นสิตะโนเนี่ยไม่ย่าတော့เบเนสีมาตะเนี่ยอกวนย่าตัวได้ตาเมญญะติดต่อไปได้ทีมาแล้วโทษดูเบวสนัตถะหาวสนะเนี่ยอัตถะด้วยตรงมาတော့ตระแยอเนี่ยโลวิเตตะบาเบบาตระแล้วสรว่าวิเตตะหลูดาเนี่ยเอตัตตะวิเนยตระแยอเนปาเด้วสนัตถะลงมาတော့วสนัตตะอัตถ์สรว่า วินัยตระก็ไม่อยู่ไปแล้วเปล่าได้มั้ยวสนัตถ์โทลุวิจุปี้ได้ไปแล้วตระแยอเนบาตระบาตระแล้วตัวจริงนอกแต่ตัมมติตัมเปลี่ยนลงบ่อิตตะวสนัตถ์ตระแยอเนอัตถะเนี่ยปุญญิตาตระแยอเนแล้วจะมาบ่พุทธะตระแยอเนแล้วจะมาบ่ทีเป็นทุกข์ก็ตระแยอเนแล้วจะมาบ่วสนัตถ์ก็ลงไปได้ก็คุณตีละลงเด้ตัมมญะขึ้นตัวเลยตัมมญะตระอเนขึ้นตัว วิธีตระเนี่ยโลจนาเนี่ยไม่รู้เอตัตตะโลตัมมันตะคุเปลี่ยนแท้ออกมาได้อะไรก็ไม่ใช่มาได้แต่ส่งเปียไม่รู้จริงเนาะวสนัตถะเพียงเป็นตระยะอันเนี่ยปี้ๆขึ้นไปแล้วเนี่ยบาเพลุเอตัตตะวิญญาณตระโหเลยเอตัตตะเอียนเตลามาวิจุรุงก็แล้วสนัสสิโหยาบาได้นิพพานะปุจิรสนัสสิเดมะก็တော့เนี่ยสีอารมณ์โหยาเลยได้อย่างนั้นสีโลจนาที่อุปิสนะเปลี่ยนมาล่ะ ဒီမှာလဲဝသနတ္တအတောဆိုရင်ဝသနတ္တသရရဲ့အနဲ့ဝိနည်းသရရဲ့အနဲ့ကိုပဲယူပြီးတော့ပြောလာမှုဝိနည်းသရတ္တသရဝိနည်းသရရဲ့အနဲ့ရပါတယ်တော်တော်နိဗ္ဗာန်ဘုဝသနတ္တဖြစ်သွားတဲ့အခါမှာတော့ဝိနည်းသရရဲ့အနဲ့ကမကတော့သရအားလုံးရဲ့အနဲ့ဖြစ်သွားပါတယ်ဒါကြောင့်ဝိနည်းသရရဲ့အနဲ့လို့သိခြင်းရှိရတံပံတဘုအဖို့ထဲပြပါဆိုပြီးတော့ဧတ္တကထည့်လိုက်ရတာပါလေဗျာဒါပါပဲเนาะဒါကြအဲ့တ
nabe do jo vadana da go dana da mu do paung bo we vadana da mu do anada bo de sei nai nabe anada mu do bo de sei kwa le andatham the ya bu da tam ma ma thai pan bo bu idada ga iwe nabe do jo vadana da go dana da mu do paung bo we vadana da mu do bo de sei nai nabe vadana da mu do bo de sei ga tam ma ni bi bi sa yi Okay. Now, Eka Todia, Idi Sana. Idiga, we are the middle of your way, who way. Idiga, we are the middle of your Hodana, Agara, Hodana, Agara, Hodana, Mizai. Then, Idiga, who are the middle of your Hoda. อิติกาอุโตเวนะเวโซจออะไรเนี่ยกูไม่ปาเลยอ่ะต้อสิอิติกาอุโตเวนะเวโซจอโหดานาเอ้ยโหดานาครูต้อสึกาแบบเนี่ยแหละอิติกาอุโตเวนะเวโซจอเอเดนโดปาระเอเดนายปาระติตังโหดะเอปาระมะเอเดนายมีเดตนาอะฮะอะกาดาตะลัตตะเตซะยอรุเนี่ยโตบาละมะตุ อิดิอิดิกาโตเวนะเวโซจอเอตานายวิเทศนาเฮ้ยอะไรมันรู้อ่ะพวกเอตานายจงเรียนอะไรกันนะวิเทศนาเอตานาจงเรียนอะไรกันนะวิเทศยาวิเทศยาเอสาเนี่ยสาธุกันยาบีเป้นำมาต้องมาสาบแย่เนี่ยว่านำมาเนี่ยมาใจกระโดดทัดต่อปาราจิกันติเลกันดูแลทัดป้อมนึงต้องทัดต่ออาชาตาลีนดูแลปินสกัดทัดต่อยาบีว่าสาธุยาบุกไปยิ่งจีดนะ Tema, tema.
Uniyodi. Uniyodi ga. Ha, alam lo wale idi. Uniyodi na idi ga. Uye we na be bojo. Agaro na, agara, agaro ga agara wana bi meja i. Nijadana, nijadana wanda. Nijadana, nijadana wanda. Kwe saya nijadana, nijadana wanda. Pao saya agara, agara wanda. Dua lah. Uniyodi na idi ga. Uyeye dabe dojo agado na nidadana agado ga nidadana wana vivezei tani tani uniyodi na idi ga uniyodi ga tani uniyodi ga uyeye dabe dojo agado na agara agado ga agara wana vivezei atuwen ga tuwen ba shinja salai pa Atema shite winyoti ya adhinga utan lame zapa ne eka doa tuma be zapa Keeda eka doa di jaguna kwesa bongsa zapa Eka doa di na idi ga Aka doa di na idi ga Uyewe na be dojo Hoda na nidatana Hoda ga nidatana wanabi be zahi Tadi aka doa di na idi ga ผู้เยเวนะเวโซจองโหดานัยเอกาอะไรจะควยป้องมาละอะกาโรดีนาอิติกาอะกาโรดีกาอะไรจะอะกาละสัจจังเอกาโตติกาสวะอะกาโรดีกาผู้เยเวนะเวโซจองโหดานัยอะกาดาโหดังอะกาละวะนะวิเวเตหิตะนีอิติกาโตตะนีอิติกาโตเวนะเวโซจองตะนีเอกาโตติกาโตเวนะเวโซจอง เจตนาโตนยานิกรณาวิเทศนาเอตังอาโตนานิกรณาวิเทศยามิเตหิเอสัจจะกะทุสิกะเนตเวบะเนาะอะตวนมาเนอะตวนเจสัตอะเปมาเนอะตวนเจสัตปิริยาสะบ่าวยะสัสสะตังสาธกะยะระวะยะกะบ่าวยะกะบ่าวยะสาสะเนสาธกะโลเลยะระวะยะ อ๋อติเลกันมาซอสอดกะโภกะสะทุกข์ทุ่มเเบาลาจีกะต้องดีเนกะปิรดาโกบาลาจีกะเนเปติเลกันเนกะละปิรดาโกติเลกันเนเปียะทัตตะเลเนกะละตวะโตโลเลออโตเมติปิรดาโกยะเอ้อต้องตรงเเบาลามาติเลกันต้องทัตตะเลเนต้องเเบาล่ะซอดกะโภกะสะทุกข์ทุ่มเเบาสอดกะโภกะสะทุกข์ทุ่มเเบาทุฏฐะ อาจารย์เนี่ยอโจปาได้วัจจะอารมณ์มาสตุกะท้อยินผิดตาจีเป็ดเนาะอาจารย์เนี่ยอโจมาอาจารย์บาลงมาแล้วบริหารกะโภกะลุบปะอโจก็บันนี่บาลงมาแล้วสรณะเนี่ยบริหารละลุบปะสรกะโภกะก็รอเลียวตรุจีพี่รอลุบปะเลียวตรุจีพี่รอแผ่ดันและแท้แผ่ดันและแผ่บ่กว่าแผ่ซะ อโจปยสกาติมานัจฉะคั่วเลยยายคั่วบ่ตะผะตะคู่แพ้ละตะคู่หอบไปถ่าละอ่าเบยอะแลแพ้ละตะคู่หอถ่าละอย่าแพ้ตําบ่เบยอะตะคู่แท้ดันและแท้แพ้ดันและแพ้อาจารย์เนี่ยอโจนะคู่มาတော့อาจารย์บ่ปริหารกะโภกะโทยามาปုံดีเด้อโจสกาก็สรณะเนี่ยปริหารโทยามาแลปုံดีเด้อสรกะโภกะก็တော့แท้ดันและแท้ ไอ้ดิอโจสิกาเนี่ยมาแพ้เสียไปแพ้ดาแล้วแพ้ทุบป่ะจ้ะสรุปก็บอกว่าสรุปก็ปี้ตัวดาอ่ะเฮาก็อยู่ไว้จ้ะอาจารย์ป่าเด้อโจป่าเด้อวิราวิเตตะเนยัตตะซะเด้อปุพพัตตะก็อาจารย์อย่าไว้จ้ะตัวก็ปริหารกะโภกะลงมั้ยแล้วก็อปรัตตะก็อโจสกะอโจก็สรณะเนี่ย ปริหาระลงมั้ยแกแพ่ดันแพ่แท้ดันแท้ဆိုတော့แกแพ่ကြည့်ပါဦးအရာကုန်ဖြစ်တဲ့ကံပုဂ္ဂိုလ်ဖဲ့ယူလိုက်ပါနာလို့အရာဝိနည်းရောအထပညာတင်ညတရပြည့်တဲ့ဝိနည်းပါဠိတော်အစဉ်ကိုပြောနေတာအထကသမဝိနည်းဝိနုဟိအရာဝိနည်းဝိနုဟိဝိနည်းတဝိနုဟိဝိနည်းတဝိနုဟိဝိနည်းတေအခါတော်တော်တဲ့ဖြစ်ပါလေဝိနည်းတရနဲ့ကိုတိတဲ့ပညာရှိတွေကဘာလို့ဝိနည်းလို့ခေါ်ရတာလဲ ဝိနည်းပါဠိတော်အစဉ်ပဲဘာလို့ဝိနည်းလို့ခေါ်ရတာလဲဆိုတော့ရှေ့ကသိပ္ပတုံးချက်ပရိဟာရကဘောကအဲအယဝိနည်းကိုဖဲ့ပြီးတော့မှစောရကဘောကလောက်ပါကျန်တဲ့ဝိနည်းတာဝိရိကတာနဲ့ဝိနည်းတေအခါတော့အာကာရအာကာရဝန္တပရိယဝ
서른안에 브리하라 라우빠 라고 비가리나? 해 안노마냐 가지와자 들어가고 가들어가려고 네 나누 양민이요 돌아가고가 네 라가다마 우리아라고 유이 우리어리아가로 돌아가 또 우리라 우리다 대야다 ไผ่วาสานะวิญญาณโตปริยาตกะโกกาชื่อแต่ตันตะทุบชอบไปแล้วลงเลยเนี่ยดีนี่ดีนิบัติยะชุบเสียแล้วไม่รู้ชอบเปลี่ยนชุบโตวิริยะวิเดตะเนี่ยนานุฮะอย่าท่องบ่นานุกาจิวาจะตระกะโกกะตระกะโตเตนานุอะยังวิเนโยอะบิไผ่ล่ะเนาะเอ้าล่ะโตระกะโกกาเน ราคะตมะวิญญาณวิรุวิญญาณิยะกาโรโสรณาครับพี่โตวิวิดาวิเดตาเนยะดาวิญญาณโรสิวะกายวาสานะปริยาตกะโภกาเอวิญญาณวิรุวิญญาณิยะกาโรปริยาตาอะครับพี่โสรณะเนปริหาระสกะเทมะแผ่ตันแผ่ แท่ดันแท่ပြီးတော့สวรรคโภคก็ลบไปไอ้เจ้ามาတော့ปริหารกโภคก็ဖြစ်တယ်အချိုးကတော့สวรรคနာနဲ့ပြီးဟာတာပါအဲ့ဒီสวรรคနာပြီးဟာတာတဲ့မှာပဲဖဲ့လို့ရတာနည်းများပါလဲဖဲ့ပြီးတော့สวรรคโภคก็တပိုင်းလုတ်ပေးလဲဘောဟုတ်ဖဲ့လို့ရတာเนี่ยအရာကောပြတယ်တရားဝင်ညောလေးကိုสวรรคโภคก็ลบပါလေဗျတနည်းအားဖြင့်แท่ดันแท่ပါ แท้ดันแท้တော့อภิชังกวินเหลียวยานินตวินเหลียอาโภกะอีกว่าล่ะเนาะอภิชังกวินเหลียวยานินตวินเหลียอาโภกะตรอเอยันวินโยကိုช่องရမယ်ခံပေါ့เอยันวินโยช่องလို့ရှိရင်အညာသောရဏအဓိကသောရဏနှမျိုးရှိပါတယ်အညာသောရဏကတုတ်တံအဘိဓမ္မာ တုတ်တံအဘိဓမ္မာတို့ကိုလည်းဝိနယောလို့ခေါ်သိမ့်တယ်မဟုတ်လားတနည်းအားဖြင့်အဓိကသောရဏပိရိယသုံးပုံလုံးတို့ကိုပဲဝိနယောလို့ခေါ်သိမ့်တယ်မဟုတ်လားအဲ့ဒါကအယဝိနယောဆိုတဲ့ကံပုဂ္ဂိုလ်ရှောင်တာအဖြစ်ရှောင်ကွင်းလျောရာနင်းသွင်းလေအာဘောကအဲ့ဒါကြတော့ပရိကပ္ပသောရဏဖြစ်တယ်ကြောင့် ကရိယာကိုနိဋ္ဌမလုပ်ခိုင်းနဲ့အခါတော်လို့နိဋ္ဌမလုပ်ခိုင်းအနိဋ္ဌဖြစ်တဲ့တပ္ပပစ္စည်းနဲ့လုပ်ရတယ်နာလို့တုတ်တန္တအဘိဓမ္မာပိဝိနယောတိအခါတပ္ပဟာတပ္ပနဲ့လုပ်ရတယ်အနိဋ္ဌပစ္စည်းနဲ့လုပ်ရတယ်ပရိကပ္ပဆိုနိဋ္ဌမသုံးရဘူးเนาะအနိဋ္ဌလုပ်ရတယ်နာလို့တုတ်တန္တအဘိဓမ္မာပိသွားနှစ်ခုသဘောဖြစ်တယ်မှာပေါ့ วินัยโยติตัวเราอาการะอุทานะเอกุปะเอกัตตปะตุอภิธรรมารู้โหแลวินัยโยหุโสอัสโสติงกงติมหุปะโลตะเนี่ยเนี่ยอธิกสรณะปิริกะ3บองอกงลงโตโกเวินัยโยโสติงโสไถกงติมหุปะโลนานุตีนิปิปิตะกานิวินัยโยติเอกัตตปะนิณบงเลยบ่ปิริกะก็ณบงเลยขึ้นตัวเลยโกที่ก็ไม่มีนี่ตัว ก็เป็นตะกุบ่ป้องพี่တော့ปิริกะ3บองลงป้องพี่တော့อาบอลุฏฐะหละอะยาวินโยจะกัมปุพพะเสี่ยวพี่တော့ลุฏฐะปิริกะณปงเนี่ยอาบอลุฏฐะก็เอญญะโสรณะโกก็เลยเห็นจันทนิโกเนี่ยอาบอลุฏฐะมะโลเอญญะโสรณะปิริกะ3บองลงก็อาบอลุฏฐะก็อธิกโสรณะมิมิอปาเวจันทนิโกบ่ป้องพี่တော့มาปิริกะ3บองลงโตก็อาบอลุฏฐะเอล่ะอะยาวินโยก็ ကံဘုတ်ကိုရှောင်တာဖြေရှောင်ကွင်းလျော်ရနင်းသွင်းလျာအာဘောကထဲ့တံထဲ့ဖဲ့တံဖဲ့ကိုအခုထဲ့တာထဲ့တာတနည်းအားဖြင့်ဝိနယောတိဆိုတဲ့အာကာရကိုရှောင်ရတယ်အာကာရရှောင်တော့တုတ်တန်လို့ခေါ်ခြင်းလဲခေါ်ဗိဓမ္မောလို့ခေါ်ခြင်းလဲခေါ်တုတ်တန်တန်တိဝဗိဓမ္မောတိဝပေါ့ဗျာကံဘုတ်ကိုတင်ထား นานวยังวินิยตุฏฐันตันติวาอภิธรรมโมติวาเอกัตตโบยังวินิยกัมปุพพะเมเอกัตตโบอนิจจะဖြစ်တယ်ปริกัปปะเนี่ยต้องเนาะเอกัตตโตလို့မလို့အောင်เอกัตตโตอ่ะတည်ကြည့်ထားတဲ့ဣဋ္ဌပိစီအ
တပ်ပါကအတိမပြူသေးတဲ့အာမိသပစ္စည်းဒါကြောင့်နန်းတို့အဲအယံဝိနည်းရောနန်းတို့အယံဝိနည်းရောတုတ်တန်တန်တိဝါအဘိဓမ္မောတိဝါဧကတ္တဘောအဲ့ဒါကအကာရဝရှောင်းလားဖြေရှောင်းကွင်းလျော်ရနှင်းသွင်းလေအဘောကသောတကဘောကကိုသောရဏပရိဟာရဖြစ်တဲ့စကားထက်မှာဖဲလို့ရရင်ဖဲယူပါဖဲလို့မရနိုင်ရင်ထဲပါထဲတဲ့အခါဖြေရှောင်းကွင်းလျော်ရနှင်းသွင်းလေအဘောကစီကံအတိုင်းပဲထဲပါဒါပါပဲရနော်ဟဲ့အနုမညာလားအခုနာကတော့ဖဲတယ်နီးပြီးသွားပြီထဲတယ်နီးလုံးမယ်ကဲကံဘုတ်ကိုပြောင်းမယ်ကံကိုရှောင်းမယ်ဝိနည်းကိုတောက်တံပြီးဓမ္မဓမ္မမဟုတ်ဘူးကတုံမောင်းလို့လည်းရှောင်းမယ်သေနီကာဒီဝါညာသောတကဘောမသရဘတော်ကိုဒေနာတုခန္တုတုတ်တံတအဘိဓမ္မာပိသုညနာဘိဓမ္မာပိဝိနည်းယောဒီအခါတကဟုတ်တယ်အာနိဋ္ဌပစ္စည်းနဲ့လို့ဒီနေ့သေနီတီနီဘိဘိနာတုနာတုဒီနာတုဤဤဤတကားဒီဝိနည်းယောဒီအခါတပါဒီဟုတ်ပြီအဲ့ဒါကကံပုဂ္ဂိုလ်ရှောင်တဲ့ဤဒီကအာဃာရရှောင်မယ်ဒါနဲ့နန်းတို့အယံဝိနည်းယောဤနာတို့အယံဝိနည်းယောအာဃာရရှောင်သုတ္တန္တိဝါမိဓမ္မောတိဝါအခါတဘောဟုတ်ပြီအဲ့ဒါထဲ့တယ်မြည်တော့နော်ပထမဆုံးကဖဲ့တယ်မြည်အခုကထဲ့တယ်ထဲ့တဲ့အခါကံကိုရှောင်ထဲ့တယ်မြည်အာဃာရရှောင်းထဲတယ်သူအပြေရှောင်းကွင်းပေါ်ဗျအပြေရှောင်းကွင်းလျော်ရနှင်းတွင်းလေအာဘောကအပြေကဒီနည်းသူတော့တုတ်တံပြီးဒီမှာလေရှောင်းတင်အာဘောလုံးမယ်လေဒီနည်းအပြေပြီးကတမောင်းလုံးနဲ့အာဘောလုံးမယ်လေအာဃာရကျတော့တောဝိနည်းယုတ်ဒီဆိုရင်တုတ်တံပြီးဒီမှာနှစ်ခုနဲ့အာဃာရပြတ်မယ်လေဒါပေါ့ဗျာအဲ့ဒါပါလားကျန်တော့သတိကာဇဝါဒသောရကဘောကသောရကတော့ကိုဒေနာနုသောတနာပိဒါပါပိဝိနည်းယောတိအခါတပါတတိတိနာလူတိနိပိပိဒကာတိဝိနည်းယောတိအခါတပါတိတတိနာလူအယံဝိနည်းယောသောတနာတိဝါအပိဒဘောတိဝါအခါတဘောသောတကဘောကနေအရဟတမဝိနည်းရာဝိတုဤအယံဝိနည်းယောဝိနည်းယောတိအခါတော်သောတနာဟာဗေသောဝိရဝိရဒာနေယတာဝိနည်းနာရောဇိဝကာယဝါဇာနံပရိယတကဘောကဟေဝိနည်းရာဝိတုဤယဝိနည်းယောတိအခါတော်ဟေဟေဝိနည်းရာဝိတုဤယဝိနည်းယောတိဟေမဟုတ်ပါဘူးပဲလေယဝိနည်းယောတိလေဝိနည်းရာဝိတုဤယဝိနည်းယောဝိနည်းယောတိအခါတော်ပရိယတာဟေထဲ့လာကြတော့သူ့အတိုင်းထားတော့ဖဲ့လာကြတော့ကံဘုတ်ကိုပဲထဲ့သူ့စောရကဘောကလောက်ထားကျန်တဲ့ချမ်းတော့ပဲသောနာပြရတယ်မှာထဲ့လာကြတော့အကုန်လုံးပဲကံဘုတ်ပါအပါဝင်အကုန်လုံးသောနာပြရတာလောက်တယ်လာဝိနည်းမှာပြောတဲ့တုတ်တန်လဲကြဒီတိုင်းကလေးဟောမှာတော့ချက်ပြောဖို့မလိုတော့ဘူးပြီးပြီသေးရတလှဲ့ပြီးသုံးတာလည်းရှိကြတော့မလားအဘိဓမ္မာလဲကြတော့ထဲ့ပြန်ပြောလိုက်တာမလိုတော့ဘူးလေပြီးပြီလေကြတို့ဟာအပြောင်းအလဲလုပ်လိုက်တာပဲဒီနေရာမှာစိတ်ပါဝင်စားစားလောက်ခဲ့ရင်ဟောကြတော့ပြီးပြီခေပေါ်ဗျခက်လေဟုတ်လားအေးအဲ့လိုစတဲ့ပြန်ဖဲ့ယူတဲ့နေ့ထဲ့ယူတဲ့နေ့အဲ့ဒီနေ့နဲ့အာဘောလောက်ပါလောက်တပါရရတော့ရပြီးကလုံးမုံနေရှိကြလောက်တဲ့နေ့ပါမလားဗျာကက်တော်ပါဗျာ